မိတ်ဆွေသူတော်စင်ပေါင်းတို့၊ မရှိစကားပေးပါစကား မပြောလိုမကြားစေလိုသောကာလတော်။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Natthidāni vasanaṃ dukkhaṃ, tehīti vasanaṃ tattha, tasmā natthīti tehīti mā me hotu bhavābhave. Natthidāni vasanaṃ dukkhaṃ, tehīti vasanaṃ tattha, tasmā natthīti tehīti mā me hotu bhavābhave. Natthidāni vasanaṃ dukkhaṃ, tehīti vasanaṃ tattha, tasmā natthīti tehīti mā me hotu bhavābhave. ဤဂါထာတော်မြတ်သည် ဆင်းရဲခြင်းအပေါင်းမှ ကင်းဝေးစေ၏။ ဘဝအဆင့်ဆင့်၌ မရှိစကားပေးပါစကား မပြောလိုမစားမကြားစေလိုသောဂါထာတော်မြတ်ကြီး။ ဓမ္မစေတီမင်းတရားကြီး သက်ဆောင်ဂါထာတော်မြတ်ကြီး။ ဤဓမ္မစေတီသက်ဆောင်ဂါထာတော်မြတ်ကြီးကို အမြဲရွတ်ဖတ်ပူဇော်၍ ရောဂါအန္တရာယ်များကင်းရှင်းစေ၏။ ကံကြီးသုံးပါးဘေးမှ ကင်းဝေးလွတ်မြောက်စေ၏။ ဥပဒ်အန္တရာယ်ပေါင်းမှ ကင်းဝေးစေ၏။ ဤဂါထာကို ယုံကြည်စွာရွတ်ဖတ်ပူဇော်၍ အသက်ဘေးမှ ခပ်ခပ်သိမ်းကင်းလွတ်၍ စည်းစိမ်ဥစ္စာရတနာရွှေငွေများ တနေ့တခြားတိုးပွားစေ၏။ Oṃ diṭṭhiñca ñātitiṭṭhā diṭṭhiñca oṃ. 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 ဘုရားခုနစ်ဆူ အန္တရာယ်ကင်းစေသောဂါထာတော်မြတ်ကြီး။ Namo tassa bhagavato arahato sammāsambuddhassa. Namo tassa vipassissa bhagavato arahato sammāsambuddhassa. Namo tassa sikkhissa bhagavato arahato sammāsambuddhassa. Namo tassa vessāmuttassa bhagavato arahato sammāsambuddhassa. Namo tassa kakusandhassa bhagavato arahato sammāsambuddhassa. Namo tassa konāgamanassa bhagavato arahato sammāsambuddhassa. Namo tassa kassapassa bhagavato arahato sammāsambuddhassa. Namo tassa gotamassa bhagavato arahato sammāsambuddhassa. Namo bhagavato, namo sattannaṃ sammāsambuddhassa. ဤဂါထာတော်များကို နံနက်အိပ်ရာထသည်နှင့် ခုနစ်ခေါက် ကိုးခေါက် ထိတ်ဆုံးရွတ်ဖတ်ပူဇော်၍ ဘေးအန္တရာယ်မျိုးမျိုးမှ ကင်းဝေးလွတ်မြောက်စေခြင်း၊ သူတော်ဘာ၏ လုံ့လပရောဂဘေးမှ ကင်းဝေးစေခြင်း၊ မကောင်းသောပညာစက်တို့၏ ဘေးမှ ကင်းဝေးစေခြင်း၊ လူနတ်တို့၏ ချစ်ခင်၍ လတ်လတ်ပါရွှင်စေခြင်း၊ ကြံစည်တိုင်းအောင် ဆောင်နိုင်မြောက်၍ အခက်အခဲပေါင်းစုံတို့မှ လွတ်မြောက်စေနိုင်ခြင်း၊ မကြောက်မကြာ မတောင့်မတဖြင့် ဘဝကို ရှောင်နိုင်စွာ နေရခြင်း စသည်ဖြင့် ချစ်စရာကြီးများနှင့် ဆရာတော်များမှ များရှိခဲ့ပါပေ၏။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Bhagavato ဘုန်းတော် ကျောက်စုံတော်ကို၌ ပြုတော်မူသော မြတ်စွာဘုရား။ Arahato ကိလေသာကင်းစင်တော်မူသော မြတ်စွာဘုရား။ Arahato စိတ်ကိုယ်ရာအရပ်တို့၌ပင် မကောင်းမှု ဒုစရိုက်တို့ကို ကိုယ်တော်၌လည်း ပြုတော်မမူ။ နှုတ်တော်ဖြင့်လည်း ပြောတော်မမူ။ စိတ်တော်ဖြင့်ပင် ကြံစည်တော်မမူသော မြတ်စွာဘုရား။ Arahato လူနတ်ဗြဟ္မာသတ္တဝါ အားလုံးတို့၏ ပူဇော်အတုကို ခံယူတော်မူထိုက်သော မြတ်စွာဘုရား Sammāsambuddhassa သစ္စာလေးပါးမြတ်တရားကို ဆရာမဂ္ဂု သရမုဉာဏ်တို့ဖြင့် ကိုယ်တော်တိုင် ပြည့်စုံစွာ သိမြင်တော်မူသော မြတ်စွာဘုရားအား Namo ရိုသေမြတ်နိုး လတ်ဆိုမွန်၍ ရှိခိုးကန်တော့ပါ၏ အရှင်ဘုရား။ ဘုရားငါးဆူ အန္တရာယ်ကင်းစေသော ဂါထာတော်မြတ်ကြီး Kakusandho Koṇāgamano Kassapo Gotamo Muni Metteyo Pisāpurose Dīpime Esantu sabbadā. Etesa ānubhāvena yakkhā devā mahiddhikā sabbepi sukhitā hontu mama mettā saha. Kakusandho Koṇāgamano Kassapo Gotamo Muni Metteyo Pisāpurose Dīpime Esantu sabbadā. Etesa ānubhāvena yakkhā devā mahiddhikā sabbepi sukhitā hontu mama mettā saha. Kakusandho Koṇāgamano Kassapo Gotamo Muni Metteyo Pisāpurose Dīpime Esantu sabbadā. Etesa ānubhāvena yakkhā devā mahiddhikā sabbepi sukhitā hontu mama mettā saha. ဤဂါထာတော်မြတ်သည် ညစ်ညူးပူဇော်သူများအဖို့ ရန်သူများပင် မိတ်ဆွေအဖြစ် အလိုအကျိုးပြုလာရ၏။ အရေးကြုံလာလျှင် ဘုရားရှေ့၌ နေ့ဆုံခုနစ်ခေါက် ရွတ်ဖတ်ပူဇော်၍ ထုံးပန်းစသည်တို့ဖြင့် ဆောင်၍ထားထုတ်ပြီး၍ အန္တရာယ်ကင်းစေကြောင်း ပန်းတနော်မြို့ မြတောင်စာသင်တိုက် ဆရာတော်ဘုရား၏ ဒုတိယနာယက ဆရာတော်ကြီး ဦးကုမာရက အမိန့်တော်ရှိခဲ့ပါပေ၏။ ဘုရားငါးဆူ အန္တရာယ်ကင်းစေသော ဂါထာတော်မြတ်ကို နေ့စဉ်မပြတ် နေ့စဉ်မပြတ် မြဲရွတ်ဖတ်ပူဇော်ကြပါကုန်သော။ လိုရာပြည့်စုံစေသော ဣဇိတံ ဣဇိတံ ဂါထာတော်မြတ်ကြီး။ ဤ ဣဇိတံ ဣဇိတံ ဂါထာတော်မြတ်ကို ရွတ်ဖတ်ပူဇော်၍ ဤလောက၌ ငါသည်သာအမြတ်ဆုံး၊ ဤလောက၌ ငါသည်သာအကြီးဆုံး၊ ဤလောကတွင် ငါသည်သာ ချီးမွမ်းထိုက်ဆုံး၍ စိတ်တွင်ယုံမှတ်ပြီး အခိုင်အမာရွတ်ဆိုပါလျှင်၊ စကားပြောဆိုရာ၌၎င်း၊ ရောင်းဝယ်ပြုလုပ်ရာ၌၎င်း၊ ဌာနဆိုင်ရာကိစ္စရပ်များတွင် ကိုယ်ရေးကိုယ်တာကိစ္စရပ်များ၊ အမှုအခင်းတရားအပေါင်း ကိစ္စအဝဝတို့၌ နိုင်စေရမည်၊ အောင်စေရမည်၊ သူတစ်ပါးထက် တစ်ဖန်သာရမည်၊ အစဉ်ထာဝရအနိုင်ရှိစေမည်။ ဤလိုရာပြည့်စုံစေသော ဣဇိတံ ဣဇိတံ စိတ်ကာကြံတိုင်း တောင်းတတိုင်း ပြည့်စုံစေသော ဂါထာတော်မြတ်ကြီး။ Issita issita nātha issitate tevihaṃ. Issitattāya vandāmi issitatthaṃ dadātu me. Namo buddhassa eko asmiṃ lokassa, seṭṭho asmiṃ lokassa, seṭṭho asmiṃ lokassa. Ayamantimā jāti, natthidāni punabbhavoti. Issita issita nātha issitate tevihaṃ. Issitattāya vandāmi issitatthaṃ dadātu me. Namo buddhassa eko asmiṃ lokassa, seṭṭho asmiṃ lokassa, seṭṭho asmiṃ lokassa. Ayamantimā jāti, natthidāni punabbhavoti. Issita issita nātha issitate tevihaṃ. Issitattāya vandāmi issitatthaṃ dadātu me. Namo buddhassa eko asmiṃ lokassa, seṭṭho asmiṃ lokassa, seṭṭho asmiṃ lokassa. Ayamantimā jāti, natthidāni punabbhavoti. ဓမ္မမိတ်ဆွေ သူတော်စင်ပေါင်းတို့၊ မရှိစကားပေးပါ၊ စကားမပြောလို့ မကြားစေလိုသော ဂါထာတော်။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Natthidāni vasanaṃ dukkhaṃ, tehīti vasanaṃ tattha, tasmā natthīti tehīti mā me hotu bhavābhave. Natthidāni vasanaṃ dukkhaṃ, tehīti vasanaṃ tattha, tasmā natthīti tehīti mā me hotu bhavābhave. Natthidāni vasanaṃ dukkhaṃ, tehīti vasanaṃ tattha, tasmā natthīti tehīti mā me hotu bhavābhave. ဤဂန္ဓာတော်မြတ်သည် ဆင်းရဲခြင်းအပေါင်းမှ ကင်းဝေးစေ၏။ ဘဝအဆင့်ဆင့်၌ မရှိစကား ပေပန်စကား မပြုလို မစား မကြားစေလိုသော ဂန္ဓာတော်မြတ်ကြီး။ ဓမ္မစေတီ မင်းတရားကြီး သယ်ဆောင်ဂန္ဓာတော်မြတ်ကြီး။ ဤဓမ္မစေတီ သယ်ဆောင်ဂန္ဓာတော်မြတ်ကြီးကို အမြဲရွတ်ဖတ်ပူဇော်၍ ရောဂါအန္တရာယ်များ ကင်းရှင်းစေ၏။ ကပ်ကြီးသုံးပါးဘေးမှ ကင်းဝေးလွတ်မြောက်စေ၏။ ဥပာတ်အန္တရာယ်ပေါင်းမှ ကင်းဝေးစေ၏။ ဤဂန္ဓာကို ယုံကြည်စွာ ရွတ်ဖတ်ပူဇော်၍ အသက်ဘေးမှ ခပ်ခပ်ကင်းလွတ်၍ စည်းစိမ်ဥစ္စာရတနာ ရွှေငွေများ တနေ့တခြား တိုးပွားစေ၏။ Om diṭṭhiññā ñātidhiṭṭhādiññā om. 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 ဘုရားခုနစ်ဆူ အန္တရာယ်ကင်းစေသော ဂန္ဓာတော်မြတ်ကြီး။ Namo tassa bhagavato arahato sammāsambuddhassa. Namo tassa vipassissa bhagavato arahato sammāsambuddhassa. Namo tassa sikkhissa bhagavato arahato sammāsambuddhassa. Namo tassa vessāmittassa bhagavato arahato sammāsambuddhassa. Namo tassa kakusandhassa bhagavato arahato sammāsambuddhassa. Namo tassa konāgamanassa bhagavato arahato sammāsambuddhassa. Namo tassa kassapassa bhagavato arahato sammāsambuddhassa. Namo tassa gotamassa bhagavato arahato sammāsambuddhassa. Namo bhagavato, namo sattannaṃ sammāsambuddhassa. ဤဂန္ဓာတော်မြတ်ကို နံနက်အိပ်ရာထသည်နှင့် ခုနစ်ခေါက် ကိုးခေါက် ထိတ်ဆုံးရွတ်ဖတ်ပူဇော်၍ ဘေးအန္တရာယ်မျိုးမျိုးမှ ကင်းဝေးလွတ်မြောက်စေခြင်း သူတော်ဘာ၏။ လုံ့လပရောဂဘေးမှ ကင်းဝေးစေခြင်း၊ မကောင်းသောပညာစက်တို့၏ ဘေးမှ ကင်းဝေးစေခြင်း၊ လူနတ်တို့၏ ချစ်ခင်လတ်လာပါရွှင်စေခြင်း၊ ကြံစည်တိုင်းအောင် ဆောင်တိုင်းမြောက်၍ အခက်အခဲပေါင်းစုံတို့မှ လွတ်မြောက်စေနိုင်ခြင်း၊ မကြောက်မကြာ မတောင့်မတဖြင့် ဘဝကို ရှောင်လင်းစွာ နေရခြင်း စသည်ဖြင့် ချစ်စရာကြီးများနှင့် ဆရာတော်များမှ များရှိခဲ့ပါပေ၏။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Bhagavato ဘုန်းတော် ခြောက်စုံတော်ကို ကိုယ်၌ပြုတော်မူသော မြတ်စွာဘုရား။ Arahato ကိလေသာကင်းစင်တော်မူသော မြတ်စွာဘုရား။ Arahato စင်ကြယ်ရာအရပ်တို့၌ပင် မကောင်းမှုဒုစရိုက်တို့ကို ကိုယ်တော်၌လည်း ပြုတော်မမူ။ နှုတ်တော်ဖြင့်လည်း ပြောတော်မမူ။ စိတ်တော်ဖြင့်ပင် ကြံစည်တော်မမူသော မြတ်စွာဘုရား။ Arahato လူနတ်ဗြဟ္မာသတ္တဝါအလုံးတို့၏ ပူဇော်အတုကို ခံတော်မူထိုက်သော မြတ်စွာဘုရား။ Sammāsambuddhassa သစ္စာလေးပါးမြတ်တရားကို ဆရာမဂ္ဂုသရမုဉာဏ်တို့ဖြင့် ကိုယ်တော်တိုင်ပြည့်စုံစွာ သိမြင်တော်မူသော မြတ်စွာဘုရား။ Namo ရိုသေမြတ်သော လက်ဆုံမွန်၍ ရှိခိုးကန်တော့ပါ၏ အရှင်ဘုရား။ ဘုရားငါးဆူ အန္တရာယ်ကင်းစေသော ဂန္ဓာတော်မြတ်ကြီး။ Kakusandho Koṇāgamano Kassapo Gotamo Muni Metteyo ပဉ္စ ဘိုးတို့သည် သီသေ မဧသန္တု သဗ္ဗဒါ etena ānubhāvena yakkhā devā mahiddhikā sabbepī sukhitā hontu mamaṃ mettaṃ saha. Kakusandho Koṇāgamano Kassapo Gotamo Muni Metteyo ပဉ္စ ဘုဒ္ဓေ သီသေ မဧသန္တု သဗ္ဗဒါ Iddhūpaddavānubhāvena yakkhadevamahiddhikā, sabbepi dukkhitā hontu bhummābhidatthā sakkā. Kakusandho Konāgamano Kassapo Gotamo muni Metteyyo Vessabhū desite me esantu sabbadā. Iddhūpaddavānubhāvena yakkhadevamahiddhikā, sabbepi sukhitā hontu bhummābhidatthā sakkā. ဤဂါထာတော်မြတ်သည် မြေရွယ်ပပူဇော်သူများအဖို့ ရန်သူများပဲ မိတ်ဆွေအဖြစ် အလုပ်အကျွေးပြုလာရ၏။ အရေးကြုံလာလျှင် ဘုရားရှေ့၌ နေ့ဆုံခုနစ်ခေါက် ရွတ်ဖတ်ပူဇော်၍ ထုံးပန်းစသည်တို့ဖြင့် ဆောင်း၍ ထားထုတ်ပြီး၍ အန္တရာယ်ကင်းစေကြောင်း။ မန္တန်မြို့မြတောင်စာသင်တိုက်ဆရာတော်ဘုရားကြီး ဒုတိယနာယကဆရာတော်ကြီး ဦးကုမာရက အမိန့်တော်ရှိခဲ့ပါပေ၏။ ဘုရားငါးဆူ အန္တရာယ်ကင်းစေသော ဂါထာတော်မြတ်ကို နေ့စဉ်မပြတ် နေ့စဉ်မပြတ် မြေရွယ်ပပူဇော်ကြပါကုန်သော။ လိုရာပြည့်စုံစေသော ဣဇိတ ဣဇိတ ဂါထာတော်မြတ်ကြီး ဤဣဇိတ ဣဇိတ ဂါထာတော်မြတ်ကို ရွတ်ဖတ်ပူဇော်၍ ဤလောက၌ ငါသည်သာအမြတ်ဆုံး၊ ဤလောက၌ ငါသည်သာအကြီးဆုံး၊ ဤလောကတွင် ငါသည်သာ ချီးမွမ်းထိုက်ဆုံး၍ စိတ်တွင်ယုံမှတ်ပြီး အခိုင်အမာရွတ်ဆိုပါလျှင် စကားပြောဆိုရာ၌၎င်း၊ ရောင်းဝယ်ပြုလုပ်ရာ၌၎င်း၊ ဌာနဆိုင်ရာကိစ္စရပ်များတွင် ကိုယ်ရေးကိုယ်တာကိစ္စရပ်များ၊ အမှုအခင်းတရားအပေါင်း ကိစ္စအဝဝတို့၌ နိုင်စေရမည်၊ အောင်စေရမည်၊ သူတစ်ပါးထက် တစ်ဖန်သာရမည်၊ အစဉ်ထာဝရအနိုင်ရှိစေမည်။ ဤလိုရာပြည့်စုံစေသော ဣဇိတ ဣဇိတ စိတ်အားကြံတိုင်း တောင်းတတိုင်း ပြည့်စုံစေသော ဂါထာတော်မြတ်ကြီး Issita issita nātha issitateti te vihaṃ. Issitatāya vandāmi issitataṃ dadātu me. Namo buddhassa eko asmiṃ lokassa, seṭṭho asmiṃ lokassa, seṭṭho asmiṃ lokassa. Ayamantimā jāti, natthidāni punabbhavoti. Issita issita nātha issitateti te vihaṃ. Issitatāya vandāmi issitataṃ dadātu me. Namo buddhassa eko asmiṃ lokassa, seṭṭho asmiṃ lokassa, seṭṭho asmiṃ lokassa. Ayamantimā jāti, natthidāni punabbhavoti. Issita issita nātha issitateti te vihaṃ. Issitatāya vandāmi issitataṃ dadātu me. Namo buddhassa eko asmiṃ lokassa, seṭṭho asmiṃ lokassa, seṭṭho asmiṃ lokassa. Ayamantimā jāti, natthidāni punabbhavoti.